ܡܠܦܢܬܐ ܠܘܪܐ، ܐܡܪܢ ܠܘܟܘܢ ܡܠܘܐܐ ܕܡܢܝܘܬܐ ܣܕܪܐ ܕܫܝܥܝܐ. ܐܝܬܠܢܝ 4-6، ܕܪܣܐ ܕ4-6، ܡܘܡܟܢܘܬܐ. ܡܠܘܐܐ ܩܕܡܝܐ ܐܝܬܠܢ ܡܫܟܚܬܐ ܕܡܘܡܟܢܘܬܐ ܕܦܠܛܐ ܓܘ ܐܬܝܪܐ ܕܕܘܡܝܐ. ܕܐܬܚ ܚܙܚ ܩܕܡܝܐ ܢܣܝܘܢܐ ܡܘܕܝ ܝܠܗ. ܢܣܝܘܢܐ ܝܠܗ ܚܘܦܛܐ ܕܕܝܩܐ ܕܒܝܗ ܦܠܛܐ. مثلا ܝܠܗ ܪܦܝܬܐ ܕܚܕ قطعة ܕܙܘܙܐ ܚܦܪܝܐ، ܐܘ ܪܦܝܬܐ ܕܙܪܐ، ܦܐ ܐܘܐ ܝܠܗ ܢܣܝܘܢܐ. ܝܠܗ ܚܕ ܚܘܦܛܐ ܐܬܝ ܒܩܝܡܐ ܕܒܝܗ ܕܝܗ ܡܘ ܦܠܛܝ ܠܘܟ ܡܢ ܕܝܗ، ܦܠܛܝ ܠܘܟ ܦܠܛܐ. ܟܠ ܦܠܛܐ ܓܘ ܢܣܝܘܢܐ ܝܠܗ ܦܠܛܐ ܡܘܡܟܢܝܐ. مثلا، ܪܦܝܬܐ ܕقطعة ܕܙܘܙܐ ܚܦܪܝܐ، ܟܡܐ ܦܠܛܐ ܡܘܡܟܢܝܐ ܐܝܬܠܗ؟ قطعة ܕܙܘܙܐ ܚܦܪܝܐ ܐܝܬܠܗ ܬܪܝ ܦܬܘܬ̈ܐ، ܝܢ ܨܘܪܬܐ ܝܠܗ ܝܢ ܟܬܒܬܐ ܝܠܗ. ܦܐ ܟܡܐ ܦܠܛܐ ܐܝܬܠܗ ܪܦܝܬܐ ܕقطعة ܕܙܘܙܐ؟ ܬܪܝ ܦܠܛܐ ܝܠܗ، ܝܢ ܨܘܪܬܐ ܝܢ ܟܬܒܬܐ. ܗܪ ܗܕܟ ܐܝܬܠܢܝ ܪܦܝܬܐ ܕܙܪܐ. ܙܪܐ ܟܡܐ ܦܠܛܐ ܐܝܬܠܗ؟ ܐܝܬܠܗ ܐܫܬܐ ܦܠܛܐ. ممكن ܝܠܗ ܪܦܬ ܠܗ ܙܪܐ ܦܠܛ ܠܘܟ ܒܪܫܐ ܕܝܗ ܪܩܡܐ 1. ممكن ܝܠܗ ܪܦܬ ܠܗ ܙܪܐ ܦܠܛ ܠܘܟ ܪܩܡܐ 2. ܘܟܠܢ ܝܕܥܚ ܘܚܙܝ ܙܪܐ ܟܡܐ ܦܬܘܬ̈ܐ ܐܝܬܠܗ؟ ܐܝܬܠܗ ܐܫܬܐ ܦܬܘܬ̈ܐ. إذن ممكن ܝܠܗ ܦܠܛ ܠܝ ܪܩܡܐ 1 ܡܪܦܬ ܠܗ ܙܪܐ، ܐܘ ܦܠܛ ܠܝ 2، ܐܘ ܦܠܛ ܠܝ 3، ܐܘ 4، ܐܘ 5، ܐܘ 6. ܠܐ ܒܙܘܕܐ، لأن ܙܪܐ ܐܝܬ ܒܪܫܐ ܕܝܗ ܪܩܡܐ ܡܢ 1 ܗܠ 6. ܐܝܬܠܢ ܐܬܝܪܐ ܕܕܘܡܝܐ ܡܘܕܝ ܝܠܗ؟ ܝܠܗ ܟܘܢܫܐ ܕܟܠ ܦܠܛܐ ܡܘܡܟܢܝܐ. ܝܥܢܝ ܙܪܐ ܟܡܐ ܦܠܛܐ ܡܘܡܟܢܝܐ ܐܝܬܠܗ؟ ܐܫܬܐ. ܐܡܝܪܢܝ، ܪܦܝܬܐ ܕقطعة ܕܙܘܙܐ ܚܦܪܝܐ ܟܡܐ ܦܠܛܐ ܡܘܡܟܢܝܐ ܐܝܬܠܢܝ؟ ܬܪܝ. ܗܪ ܗܕܟ ܐܝܬܠܢܝ ܬܪܨ ܓܕܫܐ ܡܢ ܚܕ ܦܠܛܐ ܐܘ ܙܘܕܐ. ܓܕܫܐ ܡܘܕܝ ܝܠܗ؟ ܝܠܗ حدث، ܝܠܗ ܚܕ ܡܢܕܝ ܒܪܐ، ܟܐ ܬܪܨ ܡܢ ܚܕ ܦܠܛܐ ܐܘ ܒܙܘܕܐ. ܡܘܡܟܢܘܬܐ ܕܓܕܫܬܐ ܕܓܕܫܐ ܝܠܗ ܦܝܕܐ ܒܝܢ 0 ܘ1 ܘܒܝܢ 0 ܓܘ 100 ܘ100 ܓܘ 100. ܝܢ ܒܝܢ 0 ܘ1 ܝܠܗ، ܝܢ 0 ܓܘ 100 ܘ100 ܓܘ 100. ܡܘܡܟܢܘܬܐ ܟܐ ܢܦܠܐ ܒܝܢ ܕܐܢܐ ܡܬܚܐ، ܒܝܢ 0 ܘ1 ܐܘ ܒܝܢ 0 ܓܘ 100 ܘ100 ܓܘ 100. ܐܢܐ ܡܢܕܝܢ̈ܐ ܟܠܗ ܗܘܠܗ ܫܪܝܚܐ ܦܪܬ 158 ܩܡ ܛܘܦܣܐ 1. ܐܢ ܚܙܝܬܘܢ ܠܗ ܗܘܠܗ ܡܝܕܥܝܬܐ، ܗܘܠܗ ܟܬܝܒܬܐ ܓܘ ܟܬܒܐ. ܐܬܚ ܠܛܘܦܣܐ ܕܝܢ. ܩܕܡ ܐܬܚ ܠܛܘܦܣܐ ܕܝܢ ܡܕܟܪܚ ܠܘܟܘܢ ܓܘ ܣܕܪܐ ܫܒܝܥܝܐ، ܓܘ ܣܕܪܐ ܬܡܝܢܝܐ، ܫܩܝܠܚ ܡܘܡܟܢܘܬܐ، ܡܘܡܟܢܘܬܐ. ܐܡܝܪܢܝ ܦܝܕܐ ܒܝܢ 0 ܘ1 ܘܒܝܢ 0 ܓܘ 100 ܘ1 ܓܘ 100. ܝܥܢܝ ܦܚܠܬܐ، 100 ܓܘ 100، 0 ܓܘ 100 ܘ100 ܓܘ 100. ܐܢܐ ܡܐܝܟܐ ܝܬܝ؟ ܐܡܝܪܢ، ܢܣܝܘܢܐ ܝܠܗ ܚܕ ܚܘܦܛܐ ܩܝܡܐ ܕܒܝܗ. مثلا، ܐܡܪܢ ܠܘܟ ܐܕܝܘܡ ܠܝܬ ܐܦ ܚܕ ܥܝܒܐ ܓܘ ܫܡܝܐ. ܫܡܫܐ ܝܠܗ ܙܪܩܬܐ. ܠܝܬ ܥܝܒܐ ܓܘ ܫܡܝܐ. ܟܡܐ ܝܠܗ ܡܘܡܟܢܘܬܐ ܐܕܝܘܡ ܕܢܚܬܐ ܡܛܪܐ ܐܘ ܢܦܠܐ ܡܛܪܐ؟ طبعا أكيد ܠܐ ܢܦܠܐ ܡܛܪܐ، ܠܝܬ ܥܝܒܐ ܓܘ ܫܡܝܐ، ܫܡܫܐ ܦܠܛܬܐ ܝܠܗ، ܦܡܘܡܟܢܘܬܐ ܕܢܚܬܐ ܡܛܪܐ ܓܘ ܗܕܟܐ ܝܘܡܐ ܝܠܗ 0 ܓܘ 100. ܡܘ ܩܪܚ ܠܗ 0 ܓܘ 100 ܡܘܡܟܢܘܬܐ؟ ܠܐ ܡܬ ܡܨܝܢܬܐ، ܠܐ ܡܬ ܡܨܝܢܬܐ. ܩܐ ܛܘܦܣܐ، ܚܕ ܛܘܦܣܐ ܐܚܪܢܐ. ܡܘܕܝ ܝܠܗ ܡܘܡܟܢܘܬܐ ܕܪܦܝܬܐ ܕܩܢܝܐ ܘܢܦܠܬܐ ܕܝܗ؟ ܟܡܐ ܝܠܗ ܡܘܡܟܢܘܬܐ ܕܢܦܠ ܩܢܝܐ ܒܬܪ ܪܦܝܬܐ ܕܝܗ؟ 100 ܓܘ 100 ܩܢܝܐ ܐܢ ܡܪܦܢܐ ܡܘ ܕܐܬܝܐ ܒܕܝܗ؟ ܒܢܦܠ ܩܢܝܐ. ܠܐ ܦܐܫ ܟܠܝܐ ܓܘ ܗܘܐ، ܠܐ ܦܐܫ ܟܠܝܐ ܓܘ ܦܠܓܐ ܕܐܘܪܚܐ، أكيد 100 ܓܘ 100 ܒܢܦܠ. ܦܡܘܡܟܢܘܬܐ ܕܢܦܠܬܐ ܕܩܢܝܐ ܒܬܪ ܪܦܝܬܐ ܕܝܗ ܟܡܐ ܝܠܗ؟ 100 ܓܘ 100 ܩܪܝ ܠܗ ܡܘܡܟܢܘܬܐ ܚܬܝܬܐ ܐܘ ܫܪܝܪܬܐ ܚܕ ܚܕ ܓܗܐ. ܚܬܝܬܐ ܐܘ ܫܪܝܪܬܐ. ܗܪ ܗܕܟ ܐܝܬܠܢܝ ܒܦܠܓܐ ܡܘܡܟܢܘܬܐ ܐܚܪܬܐ ܝܠܗ 50 ܓܘ 100. مثلا، ܪܦܝܬܐ ܕقطعة ܕܙܘܙܐ ܚܦܪܝܐ، ܡܘܕܝ ܝܠܗ ܡܘܡܟܢܘܬܐ ܐܘ ܟܡܐ ܝܠܗ ܡܘܡܟܢܘܬܐ ܕܦܠܛܐ ܠܝ ܒܬܪ ܡܪܦܢܐ قطعة ܕܙܘܙܐ ܦܠܛܐ ܠܝ ܨܘܪܬܐ؟ ܡܘܡܟܢܘܬܐ ܕܦܠܛܐ ܠܝ ܨܘܪܬܐ ܝܠܗ ܦܠܓܐ، ܝܠܗ 50 ܓܘ 100. 50 ܓܘ 100 ܝܗܘܐ ܩܐ ܨܘܪܬܐ، 50 ܓܘ 100 ܦܠܛܐ ܠܝ ܟܬܒܬܐ. ممكن ܝܠܗ ܐܝܓܗ ܕܡܪܦܢܐ ܝܢ ܨܘܪܬܐ ܦܠܛܐ ܝܢ ܟܬܒܬܐ، ܠܝܬ ܚܕ ܡܢܕܝ ܐܚܪܢܐ. ܦ50 ܓܘ 100 ܕܠܐ ܨܘܪܬܐ ܝܠܗ، 50 ܓܘ 100 ܕܠܐ ܟܬܒܬܐ ܝܠܗ. ܦܡܘܡܟܢܘܬܐ ܕܪܦܝܬܐ ܕقطعة ܕܙܘܙܐ ܘܦܠܛܐ ܠܘܟ ܨܘܪܬܐ ܝܠܗ 50 ܓܘ 100 ܘܩܪܝ ܠܗ ܡܘܡܟܢܘܬܐ ܡܬܕܘܕܠܢܐ. وطبعا ܐܟܐ ܡܘܡܟܢܘܬܐ ܒܝܢ 0 ܓܘ 100 ܘ50 ܓܘ 100 ܐܝܬܠܢܝ 25 ܓܘ 100 ܗܪ ܗܕܟ، ܘܒܝܢ 50 ܓܘ 100 ܘ100 ܓܘ 100 ܐܝܬܠܢܝ 75 ܓܘ 100. ܐܝܐ ܒܡܘ ܨܘܪܬܐ ܩܡ ܟܬܒܚ ܠܗ؟ ܦܚܡܐ ܐܡܝܐ. ܡܨܚ ܡܘܡܟܢܘܬܐ ܟܬܒܚ ܠܗ ܒܨܘܪܬܐ ܕܦܚܡܐ ܐܡܝܐ. ܡܨܚ ܒܨܘܪ̈ܝܬܐ ܐܚܪ̈ܢܐ ܟܬܒܚ ܠܗ ܡܘܡܟܢܘܬܐ؟ ܗܐ. 0 ܓܘ 100، 0 ܓܘ 100 ܝܠܗ 0 ܥܠ 100. 0 ܥܠ 100 ܝܠܗ ܗܪ 0. ܒܨܘܪܬܐ، مثلا ܡܨܚ ܐܡܪܚ ܒܨܘܪܬܐ ܕܬܘܪ̈ܐ. ܡܨܚ ܟܬܒܚ ܠܗ ܒܨܘܪܬܐ ܕܬܘܪ̈ܐ. 25 ܓܘ 100، 25 ܥܠ 100. ܥܠ 25 ܚܕ، ܥܠ 25 ܐܪܒܥܐ، إذن 1 ܥܠ 4 ܝܠܗ ܡܘܡܟܢܘܬܐ ܕ25 ܓܘ 100 ܒܨܘܪܬܐ ܕܬܘܪ̈ܐ. 50 ܓܘ 100 ܝܠܗ 50 ܥܠ 100. ܥܠ 50 ܚܕ، ܥܠ 50 ܬܪܝ، ܝܠܗ ܦܠܓܐ. ܡܘܡܟܢܘܬܐ ܒܨܘܪܬܐ ܕܬܘܪ̈ܐ. 75 ܓܘ 100، ܥܠ 100. 75 ܥܠ 25 ܬܠܬܐ، ܐܦ ܐܝ ܥܠ 25 ܐܪܒܥܐ، ܝܠܗ 3 ܥܠ 4 ܒܨܘܪܬܐ ܕܬܘܪ̈ܐ ܡܘܡܟܢܘܬܐ ܐܢ ܦܠܛܐ ܠܝ 75 ܓܘ 100. 100 ܓܘ 100، ܝܥܢܝ 100 ܒܪܫ 100 ܘܫܘܐ ܝܠܗ ܚܕ. ܦܚܙܝܐ ܝܬܘܢ ܦܝܕܐ ܒܝܢ 0 ܘܚܕ، ܐܘ ܒܝܢ 0 ܓܘ 100 ܘ100 ܓܘ 100 ܝܗܘܝܐ ܡܘܡܟܢܘܬܐ. ܗܪ ܗܕܟ ܡܨܚ ܟܬܒܚ ܠܗ ܒܨܘܪܬܐ ܥܨܪܝܬܐ. ܒܨܘܪܬܐ ܥܨܪܝܬܐ، 0. ܒܨܘܪܬܐ ܥܨܪܝܬܐ ܬܚܬܝܐ ܕܝܗ ܟܡܐ ܝܠܗ؟ ܚܕ ܝܠܗ. ܦ0 ܥܠ ܚܕ ܗܪ ܒܨܘܪܬܐ ܥܨܪܝܬܐ ܝܠܗ 0. 25 ܓܘ 100. ܐܚܢܝ ܐܡܝܪܢ 25 ܓܘ 100 ܝܠܗ 25 ܒܪܫ 100. ܐܢ ܒܥܝܢ ܟܬܒܢ ܒܨܘܪܬܐ ܥܨܪܝܬܐ 25 ܥܠ 100 ܝܠܗ 0 point، ܦܚܠܬܐ، ܝܠܗ 0.25 ܡܢ 100. 50 ܓܘ 100 ܝܠܗ ܟܡܐ؟ 0.5، ܝܠܗ ܦܠܓܐ. ܕܠܐ ܡܘ 0.5؟ لأن 0 ܡܢ 0 ܩܕܡ ܠܗ، 5 ܡܢ 10، ܝܠܗ 0 ܡܢܝܢܐ 12 ܘ5 ܡܢ 10، ܝܥܢܝ 0 ܡܢܝܢܐ 12 ܘ5 ܡܢ 10. 75 ܒܪܫ 100 ܝܠܗ 0 ܡܢܝܢܐ 12 ܘ75 ܡܢ 100، 100 ܥܠ 100 ܝܠܗ ܚܕ. ܦܡܘܡܟܢܘܬܐ ܡܨܚ ܟܬܒܚ ܠܗ ܒܨܘܪܬܐ ܕܦܚܡܐ ܡܝܐ ܐܘ ܨܘܪܬܐ ܕܬܘܪ̈ܐ ܐܘ ܥܨܪܝܬܐ، ܘܟܠܝܗܝ ܦܝܕܝ ܒܝܢ 0 ܘܚܕ، ܐܘ ܒܝܢ 0 ܓܘ 100 ܘ100 ܓܘ 100. ܐܝܐ ܡܘܡܟܢܘܬܐ ܚܕ ܡܢܕܝ ܬܢܝܬܐ ܝܗܘܐ ܩܐ ܣܕܪܐ ܫܒܝܥܝܐ ܘܬܡܝܢܝܐ ܝܘܚ ܫܩܝܠܐ ܠܗ، ܬܢܝܬܐ ܝܗܘܐ ܩܕ ܡܕܟܪܚ ܗܘܐ ܠܘܟܘܢ ܐܒܗ. ܗܪ ܗܕܟ ܐܝܬܠܢ ܚܕ ܡܥܝܪܢܘܬܐ ܡܘ ܝܐܡܪܐ؟ ܟܠ ܓܕܫܐ ܝܬܝܪ ܓܕܫܐ ܡܬܡܡܢܐ ܫܘܐ ܝܠܗ ܚܕ. ܐܟܐ ܓܕܫܐ ܕܐܬܚ ܓܘ ܛܘܦܣܐ، ܗܘܡܪܐ ܝܬܪܢܐ ܦܪܣܬܐ ܐܪܥܝܬܐ، ܐܢ ܦܠܬܐ ܕܬܠܓܐ ܦܝܫܐ ܚܫܝܒܬܐ ܒܚܡܘܬܐ 30 ܓܘ 100. إذن ܓܕܫܐ ܐܟܐ ܡܘܕܝ ܝܠܗ؟ ܐܢ ܦܠܬܐ ܕܬܠܓܐ ܟܡܐ ܝܗܘܐ؟ 30 ܓܘ 100. ܒܥܐ ܡܢܢ ܟܡܐ ܝܠܗ ܡܘܡܟܢܘܬܐ ܕܠܐ ܢܦܠܬܐ ܕܬܠܓܐ، ܝܥܢܝ ܗܦܟܐ ܕܕܘܐ ܩܕܡܝܐ، ܐܘ ܬܡܡܢܐ ܕܕܘܐ ܩܕܡܝܐ. ܐܟܐ ܐܝܬܠܢ ܦܠܬܐ ܕܬܠܓܐ، ܐܟܐ ܒܥܐ ܡܢܢ ܡܘܡܟܢܘܬܐ ܟܡܐ ܝܠܗ ܕܠܐ ܢܦܠܬܐ ܕܬܠܓܐ، ܐܘ ܠܐ ܠܝܬ ܓܢ ܬܠܓܐ. ܟܠ ܓܕܫܐ ܝܬܝܪ ܓܕܫܐ ܡܬܡܡܢܐ ܫܘܐ ܝܠܗ ܚܕ. ܓܕܫܐ ܕܝܢ ܡܘܕܝ ܝܠܗ؟ ܢܦܠܬܐ ܕܬܠܓܐ. ܟܡܐ ܝܗܘܐ؟ 30 ܓܘ 100. ܝܬܝܪ ܓܕܫܐ ܡܬܡܡܢܐ ܒܥܐ ܡܢܢ ܠܐ ܢܦܠܬܐ ܕܬܠܓܐ. ܘܫܘܐ ܝܠܗ ܚܕ. ܐܝܐ ܦܝܫܠܗ ܐܝܟ ܬܘܩܠܬܐ ܫܪܚ ܠܗ، ܐܘ ܚܫܘܠܐ ܣܡܟܬ. ܕܠܐ ܣܡܟܬ ܡܦܠܛܚ ܠܗ ܫܘܝܘܬܐ ܕܝܗ لازم ܦܪܩܚ ܡܢ 30 ܓܘ 100. ܕܐܟܝ ܦܪܩܚ ܡܢ 30 ܓܘ 100؟ ܡܒܨܪܚ 30 ܓܘ 100 ܡܢ ܝܡܝܢܐ ܘܡܢ ܣܡܠܐ. 30 ܓܘ 100 ܒܨܪ 30 ܓܘ 100 0. إذن ܡܘܡܟܢܘܬܐ ܕܠܐ ܢܦܠܬܐ ܕܬܠܓܐ ܫܘܐ ܚܕ ܒܨܪ 30 ܓܘ 100. ܠܐ ܒܪܝܐ ܡܢܝܢܐ ܡܒܨܪܚ ܠܗ ܡܢ ܦܚܡܐ ܡܝܐ. ܚܕ ܒܨܘܪܬܐ ܕܦܚܡܐ ܡܝܐ ܒܪܝܢ ܟܡܐ ܝܠܗ؟ أكيد 100 ܓܘ 100 ܒܨܪ 30 ܓܘ 100، ܕܝܗ ܡܒܨܪܚ ܠܗ ܦܠܛܐ 70 ܓܘ 100. إذن ܡܘܡܟܢܘܬܐ ܕܠܐ ܢܦܠܬܐ ܕܬܠܓܐ ܟܡܐ ܝܗܘܐ؟ 70 ܓܘ 100. ܐܡܝܪܢ ܟܘܢܫܐ ܕܟܠܗ ܦܠܛ̈ܐ ܡܘܡܟܢܝ̈ܐ لازم ܟܡܐ ܦܠܛ ܠܝ؟ ܚܕ. ܕܐܬܝܢ ܚܙܚ ܕܘܙ ܝܠܗ ܗܘ ܡܢܕܝ ܝܢ ܠܐ. ܡܓܡܥܝ ܠܗ. 30 ܓܘ 100 ܝܬܝܪ 70 ܓܘ 100، 100 ܓܘ 100. ܘ100 ܥܠ 100 ܟܡܐ ܝܠܗ؟ ܕܘܙ ܫܘܐ ܚܕ. ܐܝܐ ܐܢ ܗܘܝܐ ܒܨܘܪܬܐ ܕܦܚܡܐ ܡܝܐ. زين، ܐܝܬܠܢ ܐܘܪܚܐ ܐܚܪܬܐ، ܠܐ ܡܦܠܚܚ ܐܘܐ قانون، ܗܪ ܚܪܫܐ ܡܕܢܚ ܕܐܟܝ ܡܦܠܛܝܬܘܢ ܠܗ. ܐܢ ܐܝܬܠܝ ܢܦܠܬܐ ܕܬܠܓܐ ܝܠܗ 30 ܓܘ 100، ܒܥܐ ܬܡܡܢܐ ܕܝܗ ܠܐ ܢܦܠܬܐ ܕܬܠܓܐ. ܐܝܐ 30 ܓܘ 100 ܝܠܗ، ܟܡܐ ܡܙܝܕܬ ܒܘܫ 30 ܕܦܝܫܐ ܠܘܟ 100؟ ܡܙܝܕܬ 70. إذن ܠܐ ܢܦܠܬܐ ܕܬܠܓܐ ܡܘܡܟܢܘܬܐ ܕܝܗ ܟܡܐ ܝܠܗ؟ 70 ܓܘ 100. ܕܐܬܚ ܐܢ ܗܘܝܐ ܒܨܘܪܬܐ ܥܨܪܝܬܐ، 30 ܒܪܫ 100. 0 ܡܢ 0 ܒܐܙܠ، 0.3 ܒܨܘܪܬܐ ܥܨܪܝܬܐ. ܒܥܝܢ ܐܝܐ ܢܦܠܬܐ ܕܬܠܓܐ. ܠܐ ܢܦܠܬܐ ܕܬܠܓܐ ܟܡܐ ܒܗܘܝܐ؟ ܐܟܐ ܠܐ ܐܡܪܚ ܟܡܐ ܦܝܫܐ 100، ܠܐ. ܕܐܡܪܚ 3 ܟܡܐ ܡܙܝܕܚ ܒܪܫܐ ܕܝܗ ܩܕ ܦܝܫܐ 10؟ ܝܠܗ 0.7. ܡܓܡܥܝ ܠܗ. 3 ܘ7، 10، ܚܕ ܓܘ ܐܝܕܐ، ܦܪܘܫܐ ܦܨܠܐ، ܚܕ ܘ0 ܘ0، ܚܕ، ܘܐܘܐ ܫܘܐ ܝܠܗ ܚܕ. ܠܐ ܦܠܛ ܠܗ نفس ܕܦܘܢܝܐ، ܦܠܛ ܠܗ نفس ܕܦܘܢܝܐ. فإذاً ܐܝܐ ܝܠܗ ܒܨܘܪܬܐ ܕ500 ܡܐܝܐ، ܐܝܐ ܒܨܘܪܬܐ ܥܣܪܝܬܐ ܡܨܚ ܡܦܠܛܚ ܠܗ. ܗܪ ܗܕܟ ܒܨܘܪܬܐ ܕܬܘܪܐ ܙܐ ܡܨܚ ܡܦܠܛܚ ܠܗ. ܐܝܬܠܝ 3 ܒܫ 10. 30 ܓܘ 100 ܒܨܘܪܬܐ ܥܣܪܝܬܐ، ܐܘ ܦܚܠܬܐ ܒܨܘܪܬܐ ܕܬܘܪܐ ܦܝܫܐ 3 ܒܫ 10. ܐܢ ܒܥܝܢ ܦܠܛܢ ܬܡܡܢܐ ܕܝܗ ܠܐ ܐܢ ܦܠܬܐ ܕܬܠܓܐ، ܟܡܐ ܦܝܫܐ؟ ܕܐܡܪܬ 3، ܚܪܬܐ ܬܚܬܝܐ 10 ܝܠܗ، 3 ܟܡܐ ܡܙܝܕܢ ܒܪܫܐ ܕܝܗ ܩܕ ܦܝܫܐ 10؟ 7. إذاً 7 ܥܠ 10 ܝܠܗ ܡܘܡܟܢܘܬܐ ܕܠܐ ܐܢ ܦܠܬܐ ܕܬܠܓܐ. ܐܢ ܡܓܡܥܚ ܠܗ 3 ܥܠ 10 ܝܬܪ 7 ܥܠ 10، ܝܠܗ 10 ܥܠ 10 ܘܫܘܐ ܝܠܗ 1. ܗܕܟܐ ܦܪܩ ܠܢ ܡܢ ܕܐܘܐ ܛܘܦܣܐ، ܕܐܬܚ ܠܛܘܦܣܐ ܒܝܬ. ܐܝܬܠܢ ܐܫܟܚ ܡܘܡܟܢܘܬܐ ܕܟܠ ܦܠܛܐ ܡܘܡܟܢܝܐ. ܐܝܬܠܢ ܩܘܪܨܐ، ܐܘܐ ܩܘܪܨܐ ܡܦܘܠܓܐ ܝܠܗ ܠܐܪܒܥܐ ܣܗܡ̈ܐ، ܬܪܝ ܣܡܘܩ̈ܐ ܝܠܗ، ܚܕ ܙܪܩܐ ܝܠܗ، ܚܕ ܫܥܘܬܐ ܝܠܗ. ܐܝܬܠܢ ܡܚܘܝܢܐ ܕܩܘܪܨܐ ܡܟ ܥܩܪܒܐ ܕܫܥܬܐ ܝܗܘܐ، ܐܬܝ ܡܦܬܠܝ ܠܗ، ܫܩܠܝ ܠܗ ܐܝܕܗ ܒܓܢܗ ܦܬܠ ܟܠܐ ܓܘ ܚܕ ܦܢܝܬܐ ܡܢ ܕܐܢܐ ܦܢܝ̈ܬܐ. ܐܝܬܠܢ ܗܘܝܐ ܠܢ ܣܘܪܓܕܐ، ܒܥܐ ܦܠܛܐ ܕܣܡܘܩܐ، ܟܠܐ ܡܚܘܝܢܐ ܥܠ ܣܡܘܩܐ ܡܘܡܟܢܘܬܐ ܕܝܗ ܟܡܐ ܝܠܗ. ܟܠܐ ܥܠ ܫܥܘܬܢܝܐ، ܐܝܟ ܐܝܬܠܢ ܓܘ ܟܬܒܐ ܙܥܘܪܐ ܗܘ ܟܬܝܒܐ ܠܘܟ ܝܪܘܩܐ، ܫܝܦܬ ܠܗ ܟܬܘܬ ܫܥܘܬܢܝܐ، ܟܡܐ ܝܠܗ ܡܘܡܟܢܘܬܐ ܕܝܗ. ܐܟܐ ܒܙܪܩܐ ܟܡܐ ܝܠܗ ܡܘܡܟܢܘܬܐ ܕܟܠܐ ܡܚܘܝܢܐ. ܟܡܐ ܦܢܝ̈ܬܐ ܣܡܘܩܐ ܐܝܬܠܢ؟ ܬܪܝ. ܡܢ ܟܡܐ ܦܢܝ̈ܬܐ ܐܝܬܠܗ ܩܘܪܨܐ؟ ܐܪܒܥܐ. ܦܦܝܫܐ 2 ܥܠ 4. ܐܝܬ ܩܕܡܬܐ ܒܝܢܝܗܝ ܥܠ ܬܪܝ، ܚܕ، ܐܪܒܥܐ ܦܠܚ ܬܪܝ، ܬܪܝ. ܘܕܘܙ ܦܠܓܐ ܕܚܘܕܪܐ ܕܝܗ ܝܥܢܝ ܟܡܐ ܝܠܗ؟ ܣܡܘܩܬܐ ܝܠܗ. ܕܐܬܚ ܠܫܥܘܬܐ، ܟܡܐ ܝܠܗ ܡܘܡܟܢܘܬܐ ܕܟܠܐ ܡܚܘܝܢܐ ܥܠ ܦܢܝܬܐ ܫܥܘܬܢܝܬܐ؟ ܚܕ ܦܢܝܬܐ ܫܥܘܬܢܝܬܐ ܐܝܬܠܢ، ܡܢ ܟܠܗ ܩܘܪܨܐ ܟܡܐ ܦܢܝ̈ܬܐ ܝܠܗ؟ ܐܪܒܥܐ. ܦܕܐܬܚ ܟܬܒܚ 1 ܥܠ 4، ܡܚܘܝܢܐ ܟܠܐ ܓܘ ܦܢܝܬܐ ܫܥܘܬܢܝܬܐ ممكن ܝܠܗ. ܟܡܐ ܝܠܗ ܡܘܡܟܢܘܬܐ ܕܟܠܐ ܠܝ ܡܚܘܝܢܐ ܥܠ ܙܪܩܐ؟ ܟܡܐ ܦܢܝ̈ܬܐ ܙܪܩܐ ܐܝܬܠܢ ܡܢ ܕܐܢܐ ܐܪܒܥܐ؟ ܚܕ ܦܢܝܬܐ ܝܠܗ. إذاً ܚܕ ܡܢ ܐܪܒܥܐ. ܐܢ ܝܕܥܢ ܕܘܙ ܦܘܢܝܐ ܝܢ ܠܐ. ܗܝ ܡܓܡܥܝ ܠܗ ܐܢܐ ܦܠܛܐ ܟܠܗ. ܟܡܐ ܦܢܝ̈ܬܐ ܐܝܬܠܢ؟ ܣܡܘܩܐ ܘܙܪܩܐ ܘܫܥܘܬܢܝܐ. ܟܠܗ ܡܓܡܥܝ ܠܗ ܡܘܡܟܢܘܬܐ ܕܝܗ. ܠܐ ܡܓܡܥܬ ܐܝܐ ܕܝܠܗ ܩܕܡܬܐ. ܣܒܒ ܠܐܟܐ ܓܘ ܟܘܢܫܐ لازم ܗܘܝ ܬܚܬܝܐ ܡܚܘܝܕܐ. ܦܐܝܐ ܐܪܒܥܐ ܝܠܗ، ܐܦ ܐܝ ܐܪܒܥܐ، ܐܦ ܐܝ ܐܪܒܥܐ، ܠܐ ܫܩܠܬ ܐܝ ܕܝܠܗ ܩܕܡܬܐ. ܫܩܘܠ 2 ܥܠ 4، ܝܬܪ ܡܘܡܟܢܘܬܐ ܕܫܥܘܬܢܝܬܐ 1 ܥܠ 4، ܐܝ ܕܙܪܩܐ 1 ܥܠ 4. ܡܓܡܥܘ ܠܗ. ܬܚܬܝܐ ܐܪܒܥܐ ܝܠܗ، ܨܠܐ، ܬܪܝ ܝܬܪ ܚܕ ܝܬܪ ܚܕ ܦܠܛܐ ܐܪܒܥܐ، ܐܪܒܥܐ ܦܠܚ ܐܪܒܥܐ ܘܕܘܙ ܫܘܐ ܝܠܗ ܚܕ. ܟܠܗ ܡܘܡܟܢܘܬܐ ܡܓܡܥܬ ܠܗ لازم ܦܠܛ ܠܘܟ ܚܕ. ܐܦ ܐܟܐ ܟܠ ܓܕܫܐ ܝܬܪ ܓܕܫܐ ܡܬܡܡܢܐ ܟܡܐ ܦܠܛ ܠܘܟ؟ ܚܕ. ܕܐܬܚ ܫܩܠܚ ܕܘܪܫܐ. ܦܪܬ 160، ܫܘܐܠܐ ܩܕܡܝܐ. ܚܙܚ ܕܘܪܫܐ ܕ4، 6. ܗܘܠܗ ܒܐܡܪܐ ܝܢ، ܚܫܒܐ ܕܝܩܘܬܐ ܐܪܥܝܬܐ، ܢܦܠܬܐ ܕܡܛܪܐ، ܦܚܡܘܬܐ ܟܡܐ ܝܠܗ ܢܦܠܬܐ ܕܡܛܪܐ 60 ܓܘ 100، ܐܫܟܚ ܡܘܡܟܢܘܬܐ ܕܟܠ ܦܠܛܐ. ܟܡܐ ܝܠܗ ܡܘܡܟܢܘܬܐ ܕܢܚܬܐ ܡܛܪܐ؟ ܝܗܘܐ 60 ܓܘ 100. ܟܡܐ ܝܠܗ ܡܘܡܟܢܘܬܐ ܕܠܐ ܢܦܠܐ ܡܛܪܐ؟ ܐܝܕܢ ܐܝܬܠܢ ܐܝܟ ܓܕܫܐ، ܓܕܫܐ ܡܬܡܡܢܐ. ܐܡܪܝ ܐܠܘܟܘܢ ܠܐ ܡܦܠܚ ܩܢܘܢ ܟܠ ܓܕܫܐ ܝܬܪ ܓܕܫܐ ܡܬܡܡܢܐ ܫܘܐ ܚܕ ܪܫܐ. 60 ܓܘ 100، 60 ܟܡܐ ܡܙܝܕܬ ܒܪܫܐ ܕܝܬ ܠܗ ܕܦܝܫܐ 100؟ ܝܠܗ 40. ܦܐ ܐܟܐ ܠܐ ܢܚܬܬܐ ܕܡܛܪܐ ܟܡܐ ܬܗܘܝܐ ܡܘܡܟܢܘܬܐ ܕܝܗ؟ 40 ܓܘ 100. ܘܕܘܙ ܐܝܐ ܨܘܪܬܐ ܕܦܚܡܐ ܡܝܐ. ܐܢ ܐܬܚ 60 ܓܘ 100 ܝܬܪ 40 ܓܘ 100، 100 ܓܘ 100 ܘܫܘܐ ܝܠܗ ܚܕ، ܠܐܢ 100 ܥܠ 100 ܫܘܐ ܝܠܗ ܚܕ. ܐܝܐ ܐܢ ܒܥܐ ܠܢ ܒܨܘܪܬܐ ܦܚܡܐ ܡܝܐ. زين، ܐܢ ܐܬܚ ܒܨܘܪܬܐ ܥܣܪܝܬܐ. ܒܨܘܪܬܐ ܥܣܪܝܬܐ، 60 ܓܘ 100، ܝܥܢܝ 60 ܥܠ 100، ܣܝܦܪ ܡܢ ܣܝܦܪ ܒܐܙܠ ܩܕܡ، 6 ܥܠ 10، ܡܢܝܢܐ ܬܪܝܨܐ ܣܝܦܪ ܝܠܗ ܘ6 ܡܢ ܟܡܐ ܝܠܗ؟ ܡܢ 10. ܐܝܕܢ 0.6 ܝܠܗ ܡܘܡܟܢܘܬܐ ܕܢܚܬܬܐ ܕܡܛܪܐ ܒܨܘܪܬܐ ܥܣܪܝܬܐ. ܒܥܝܚ ܡܘܡܟܢܘܬܐ ܕܠܐ ܢܚܬܐ ܡܛܪܐ ܟܡܐ ܝܠܗ؟ ܕܐܬܚ ܠܐܟܐ ܐܡܪܢ ܒܨܘܪܬܐ ܥܣܪܝܬܐ ܚܙܝ ܒܗܘ ܡܢܝܢܐ، 6. ܟܡܐ ܡܙܝܕܬ ܒܪܫܐ ܕܝܗ ܩܕ ܦܝܫܐ 10؟ ܡܙܝܕܚ 4. ܐܝܕܢ 0.4 ܝܠܗ ܡܘܡܟܢܘܬܐ ܕܠܐ ܢܚܬܐ ܡܛܪܐ. ܡܓܡܥܝ ܠܗ، لازم ܟܐ ܦܬܩܘ ܐܢܫ̈ܐ ܚܕ، ܚܙܚ. 6 ܝܬܪ 4، 10، ܚܕ ܓܘ ܐܝܕܐ. ܦܪܘܫܐ ܒܨܠܐ، ܚܕ ܘܣܝܦܪ ܘܣܝܦܪ، ܚܕ ܘܫܘܐ ܝܠܗ ܚܕ. ܠܐܢ ܚܕ point ܣܝܦܪ ܫܘܐ ܝܠܗ ܚܕ. ܐܝܐ ܒܨܘܪܬܐ ܥܣܪܝܬܐ. ܗܪ ܗܕܟ ܡܨܚ ܟܬܒܚ ܠܗ ܒܨܘܪܬܐ ܕܬܘܪ̈ܐ. ܐܡܪܢܝ 60 ܥܠ 100. ܣܝܦܪ ܡܢ ܣܝܦܪ ܩܕܡ. 6 ܘ10، 6 ܥܠ 10، ܐܝܬ ܩܕܡܬܐ ܥܠ 2، 3 ܥܠ 2، 5. ܐܝܕܢ ܒܨܘܪܬܐ ܕܬܘܪ̈ܐ ܡܘܡܟܢܘܬܐ ܕܢܚܬܬܐ ܕܡܛܪܐ 60 ܓܘ 100 ܒܨܘܪܬܐ ܕܬܘܪ̈ܐ ܝܠܗ 3 ܥܠ 5. ܕܐܟܝ ܡܦܠܛܚ ܡܘܡܟܢܘܬܐ ܕܠܐ ܢܚܬܬܐ ܕܡܛܪܐ ܡܢ ܕܐܘܐ ܬܘܪܐ؟ ܚܝܪܚ ܬܚܬܝܐ. 5. 3، ܟܡܐ ܡܙܝܕܬ ܒܪܫܐ ܕܝܬ ܠܗ ܕܦܝܫܐ 5؟ 2. ܐܝܕܢ 2 ܥܠ 5 ܝܠܗ ܡܘܡܟܢܘܬܐ ܕܠܐ ܢܚܬܐ ܡܛܪܐ. ܐܢ ܐܬܚ ܡܓܡܥܚ ܠܗ ܬܪܘܝ ܡܘܡܟܢܘܬܐ ܕܝܢܝ، لازم ܦܠܛܝ ܠܝ ܚܕ. 3 ܘ2، 5، ܬܚܬܝܐ ܡܚܘܝܕܐ ܝܠܗ ܗܪ 5 ܝܠܗ، 5 ܥܠ 5 ܫܘܐ ܝܠܗ ܚܕ. ܐܝܐ ܩܡ ܟܬܒܚ ܠܗ ܣܘܐܠܐ ܕܝܘܟܘܢ ܒܨܘܪܬܐ ܕܦܚܡܐ ܡܝܐ، ܥܣܪܝܐ، ܬܘܪܝܐ، ܟܠ ܡܘܡܟܢܘܬܐ ܘܕܐܟܝ ܩܡ ܦܠܛܚ ܠܗ. ܐܝ ܒܚܕ ܨܘܪܬܐ ܟܬܒܬ ܠܗ ܒܣ، ܒܣ ܫܪܚܝ ܠܗ ܟܠ ܨܘܪ̈ܝܬܐ ܩܕ ܝܕܥܝܬܘܢ ܕܐܟܝ ܡܦܠܛܚ ܠܗ ܒܟܠ ܨܘܪܬܐ ܡܘܡܟܢܘܬܐ ܘܓܕܫܐ ܡܬܡܡܢܐ. ܕܐܬܚ ܠܐܟܐ ܐܝܬ ܠܝ ܩܘܪܨܐ. ܟܡܐ ܦܢܝܬ̈ܐ ܝܠܗ ܓܘ ܕܐܘܐ ܩܘܪܨܐ؟ ܐܫܬܐ ܦܢܝܬ̈ܐ. ܒܥܝܢ ܦܠܛܢ ܡܘܡܟܢܘܬܐ ܕܟܠܐ ܡܚܘܝܢܐ ܕܩܘܪܨܐ ܥܠ ܣܡܘܩܐ. ܟܡܐ ܝܠܗ ܡܘܡܟܢܘܬܐ ܕܟܠܐ ܥܠ ܣܡܘܩܐ؟ ܟܡܐ ܦܢܝܬ̈ܐ ܝܠܗ؟ ܬܪܝ. ܡܢ ܟܡܐ ܦܢܝܬ̈ܐ ܝܠܗ ܟܠܗ؟ ܐܫܬܐ. ܥܠ ܬܪܝ ܐܝܬܠܘܟ ܚܕ، ܥܠ ܬܪܝ ܬܠܬܐ، ܦܦܝܫܐ 1 ܥܠ 3. ܡܘܡܟܢܘܬܐ ܕܟܠܐ ܠܝ ܡܚܘܝܢܐ ܕܩܘܪܨܐ ܥܠ ܙܪܩܐ. ܟܡܐ ܦܢܝܬ̈ܐ ܙܪܩܐ ܝܠܗ؟ ܬܪܝ. ܡܢ ܟܠܗ ܦܢܝܬ̈ܐ ܟܡܐ ܝܠܗ؟ ܐܫܬܐ. ܐܝܕܢ ܥܠ ܬܪܝ ܚܕ، ܥܠ ܬܪܝ ܬܠܬܐ. ܗܪ ܗܕܟ ܟܠܐ ܠܝ ܒܫܥܘܬܢܝܐ. ܟܡܐ ܡܘܡܟܢܘܬܐ ܐܘ ܟܡܐ ܦܢܝܬ̈ܐ ܫܥܘܬܢܝܐ ܝܠܗ؟ ܚܕ. ܡܢ ܟܠܗ ܦܢܝܬ̈ܐ ܕܩܘܪܨܐ ܟܡܐ ܝܠܗ؟ ܐܫܬܐ. ܟܡܐ ܦܢܝܬ̈ܐ ܝܪܘܩܐ ܐܝܬܠܘܟ؟ ܚܕ. ܡܢ ܟܠܗ ܦܢܝܬ̈ܐ ܟܡܐ ܝܠܗ؟ ܐܫܬܐ. ܕܐܬܬ ܐܝܬܠܘܟ ܫܥܘܬܐ ܘܝܪܩܐ ܘܙܪܩܐ ܘܣܡܘܩܐ. ܡܓܡܥܝ ܠܗ ܡܘܡܟܢܘܬܐ ܕܝܗ، لازم ܟܐ ܦܠܛܝ ܠܘܟ ܚܕ. ܐܡܪܢܝ ܫܩܠܚ ܐܢ ܕܠܐ ܝܠܗ ܩܕܝܡܐ، ܣܒܒ ܬܚܬܝܐ ܐܝܬܠܗ ܕܗܘܝ ܫܘܝܐ. ܡܘܡܟܢܘܬܐ ܕܣܡܘܩܐ ܝܗܘܐ 2 ܥܠ 6، ܡܘܡܟܢܘܬܐ ܕܟܠܐ ܡܚܘܝܢܐ ܥܠ ܙܪܩܐ 2 ܥܠ 6، ܡܘܡܟܢܘܬܐ ܕܟܠܐ ܥܠ ܫܥܘܬܐ 1 ܥܠ 6، ܟܠܐ ܠܘܟ ܥܠ ܝܪܩܐ 1 ܥܠ 6، ܬܚܬܝܐ ܡܚܘܝܕܐ ܝܠܗ ܚܕ ܡܚܠܐ، ܬܪܝ ܝܬܪ ܬܪܝ ܝܬܪ ܚܕ ܝܬܪ ܚܕ، ܦܠܛܐ 6 ܥܠ 6 ܘܫܘܐ ܝܠܗ ܚܕ. ܦܐ ܐܝܐ ܝܠܗ ܦܠܛܐ ܡܘܡܟܢܝܐ ܕܐܘܐ ܩܘܪܨܐ. ܫܩܠ ܠܢ ܡܐܟ ܕܐܡܪܢ ܡܘܡܟܢܘܬܐ، ܐܡܪܢ ܟܠ ܓܕܫܐ ܝܬܪ ܓܕܫܐ ܡܬܡܡܢܐ ܫܘܐ ܝܠܗ ܚܕ. ܐܡܪܢܝ ܡܘܡܟܢܘܬܐ ܕܝܢܝ ܟܐ ܦܝܕܐ ܒܝܢ 0 ܘ1، ܘܟܐ ܦܝܕܐ ܒܝܢ 0 ܓܘ 100 ܘ100 ܓܘ 100. ܘܗܕܟܐ ܐܬܝܚ ܠܚܘܬܡܐ ܕܐܘܐ ܕܪܣܢܝ، ܡܟܡܠܚ ܓܘ ܕܪܣܐ ܕܐܬܐ.